ນີ້ຄືເປັນພາບບັນຍາກາດໃນໜອງຫານ ໜອງຫານ ສະກົນນະຄອນໃນໝ່ອງນີ້. ນີ້ຄືເປັນພາບບັນຍາກາດໃນໜອງຫານນະ. ພາມາຊົມມື້ນີ້ ພາມາຊົມໜອງຫານພີ່ນ້ອງ ບັນຍາກາດຄັກເດ້ ທິວທັດສວຍງາມ. ນີ້ກໍຄືໜອງຫານ ໜອງຫານ ທ່າເຮືອ ທ່າເຮືອເດ້ ທ່າເຮືອນະ. ໃຜຊິໄປທ່ຽວດອນສະຫວັນກໍໄປຂຶ້ນໃນສາລາຫຼັງນັ້ນແຫຼະ ທີ່ຂ້ອຍເຫັນນະ. ໃຜຊິໄປທ່ຽວເກາະດອນສະຫວັນກໍໄປໄດ້ ທ່ອງທ່ຽວໜຶ່ງກໍ ຜູ້ໜຶ່ງກໍ 100 ໄດ້ ໄປສອງຄົນກໍ 500 ພີ່ນ້ອງ ໄປສາມຄົນກໍ 500 ໄດ້ ໄປສີ່ຄົນກໍ 500 ຄືເກົ່າໄດ້ ຖ້າໄປຫ້າຄົນກໍຖືກຄົນລະ 100 ກໍ 500 ພໍດີໄດ້. ນີ້ຄືເປັນພາບບໍລິເວນໜອງຫານ ສະກົນນະຄອນ ບັນຍາກາດຄັກໄດ໋. ໃຜຢາກໄປທ່ຽວເກາະດອນສະຫວັນກະນີ້ລະ ໝ່ອງນີ້ລະ ໝ່ອງທ່າເຮືອນີ້ລະ ເຂົາເຈົ້າຊິພາໄປທ່ຽວໄດ້. ເຮືອຈອດໄວ້ກະແມ່ນ ນັ້ນລະຄືເຮືອໄປທ່ຽວເກາະດອນສະຫວັນ ກະບໍ່ໄກເດ້ ໃຊ້ເວລາ 20 ນາທີກະຮອດໄດ້ ເກາະດອນສະຫວັນ. ບັນຍາກາດຄັກ ໄປແລ້ວກະຊິມີນົກຍູງເດ້ ນົກຍູງ ກະຈ້ອນກະແຕ ກະຮອກຫຼາຍເດ້ ແລ້ວກະຕົ້ນຢາງໃຫຍ່ສູງເດ້ ບໍລິເວນນັ້ນ ແລ້ວກະມີຮູບປັ້ນພະຍານາກສວຍງາມເດ້ ແລ້ວກະມີຮູພະຍານາກບໍ່ນະ ຮູພະຍານາກກະມີເດ້ ຢູ່ໃນເກາະດອນສະຫວັນ ຫຼືວ່າບ້ານຂອງຜາແດງນາງໄອແລ້ວໝ່ອງນະ ບ້ານຂອງຜາແດງນາງໄອໃນຕຳນານເດ້ ບັນຍາກາດຄັກເດ້. ໝ່ອງນັ້ນຄືເກາະດອນສະຫວັນ ຫຼືວ່າເກາະແມ່ໝ້າຍລະໝ່ອງນະ. ພາມາຊົມ ມາເວົ້າມາຈາເລື່ອງປະຫວັດທາງໄປທ່ຽວເກາະດອນສະຫວັນໄດ໋. ຜູ້ຂ້າເຄີຍໄປສາມເທື່ອເດ້ ສາມເທື່ອແລ້ວໄປທ່ຽວເກາະດອນສະຫວັນ. ນີ້ຄືທ່າເຮືອໄປທ່ຽວບໍລິເວນເກາະດອນສະຫວັນນະ. ນັ້ນລະຄືເປັນສາລານັ້ນລະ ໝ່ອງໄປຂຶ້ນໄປທ່ຽວເກາະດອນສະຫວັນ. ໃຜຊິໄປກະໄປຂຶ້ນສາລາຫຼັງນັ້ນລະ ເຂົາເຈົ້າກະຊິບອກລາຄາເນາະ ວ່າໄປທ່ຽວລາຄາແບບໃດ. ໄປຜູ້ໜຶ່ງກໍ 100 ພີ່ນ້ອງ ປົກກະຕິກໍ 100 ໄດ້ ຖ້າໄປຜູ້ດຽວນີ້ 500.